ଆମ ଦାବି ପୂରା ହଉ। ଆମ ଦାବି ପୂରା ହଉ। ଆମ ଦାବି ପୂରା ହଉ। ଆମ ଦାବି ପୂରା ହଉ। ଆମ ଦାବି। ନମସ୍କାର, ମୋର୍ ନାଁ ହଉଛେ ଯୋଗେଶ୍ୱର ଗଣ୍ଡ। ମୁଇଁ ଓଟି ଆଟେଣ୍ଡାଣ୍ଟ ରୂପରେ କାମ କରୁଛେଁ। ଦୀର୍ଘ 2 ବରଷ ହେଲାନ କାମ କରି ଆସୁଛେଁ। ଏନୁ ଆମର୍ ସାଲାରୀଟା ଭଲସେ ମିଲବାର୍ ନାଇଁ। ଯେ ପହଲା ସାଲାରୀ ହଉଛେ ଆମର୍ 7500 ଥିଲା, ଏବେ 25% ବଢ଼ିଛେ ବୋଲୁଛନ୍। 25% ବଢ଼ିଛେ ଆରୁ ବଢ଼ିକରି 8300 ଦେଇଛନ୍। ବେଲେ କେନ୍ ହିସାବେ 25% ବଢ଼ଲା, ସେଟା ଆମକୁ ଟିକେ କହେବେ। ଆମର୍ ସାଲାରୀ ସ୍ଲିପ୍ ବି ନା ଦେବାର୍, ସାଲାରୀ ସ୍ଲିପ୍ ତ ନା ଦେବାର୍, ସେଥିର୍ ସାଙ୍ଗେ ଆମେ ଆମର୍ ଦରମା କେତେ ଆଇଛେ ଆମେ ବି ଜାନି ନା ପାରବାର୍। ସେଟା ସରକାରକେ ଆମେ ଆମର୍ ଅଥରିଟିକେ ମାଗି ମାଗି ଅଥା ହେଲୁନ, ଦେବାର୍ ବି ନାଇଁ। ସେଥିର୍ ଲାଗି ଆମେ ଆମର୍ ଦାବି ଇନୁ ବନ୍ଦ ପାଳନ କରିଛୁ। ଯେତ୍କି ଦିନ ତକ୍ ଆମର୍ ଏଇଟା ମାନେ ନାଇଁ ଦେବେ, ଆମେ ବନ୍ଦ ପାଳନ ଚାଲିଥିବା। ମାନେ ଆଜକା ଏ ଆନ୍ଦୋଳନରେ ସାମିଲ ହେଇଛନ୍? ଆମର୍ ଓଟି ଆଟେଣ୍ଡାଣ୍ଟ, ସୁଇପର, ଲିଫ୍ଟମ୍ୟାନ୍ ଅଛନ୍, ଆଟେଣ୍ଡାଣ୍ଟ ଅଛନ୍, ସୁଇପର ଆଟେଣ୍ଡାଣ୍ଟ ଅଛନ୍। ଆମର୍ ସାଲାରୀ ସ୍ଲିପ୍ ଦିଆଯାଉ, 25% ବଢ଼େଇକରି ଦିଆଯାଉ। ଆମର୍ ଇପିଏଫ୍ ପ୍ରତି ମାସ ନା ପଡ଼ବାର୍, ପ୍ରତି ମାସ ଆମର୍ ଇପିଏଫ୍ ପଡ଼ୁ। ସାଲାରୀ ସେଟା କେନ୍ ମାସ, ଇପିଏଫ୍ ଆମର୍ କେନ୍ ମାସ 200 କଟୁଛେ, କେନ୍ ମାସ 500 କଟୁଛେ, କେନ୍ ମାସ 800 କଟୁଛେ। ହେନ୍ତା ଠିକ୍ ଟାଇମ୍ରେ ବି ନା ପଡ଼ବାର୍, ଆମର୍ ଦରମା ବି ଠିକ୍ ସେ ନା ପଡ଼ବାର୍। ଟିକେ କହେଲେ ଆମକୁ କହୁଛନ୍ କି ଧମକ ଦଉଛନ୍, ଅଲଗେଇ ଦେମୁ, ଯେ ଇଟା କରୁଛନ୍ ବୋଲିକି, ତାକର୍ ନାଁରେ ଇଟା କରୁଛନ୍। କିଏ ଧମକ ଦଉଛନ୍? ଏଜେନ୍ସି ବାଲେ।